መርሐበ ብኩም ሓይሳም ወሓይሳት መተቅብለት በርናምጅ ተለቪዝዮን ኤረትርያ። ዮም እት አካን በርናምጅ ገለብ ደሐን ፍንቱይ በርናምጅ እብ ማጽአም ህሌና። እብ መናሰበት 7 ሰብተምበር እድንያይት አምዕል አብደዮት ቅዌት ለአዳላ ፍንቱይ በርናምጅ ቱ። አብደዮት ቅዌት ዲብ ኤረትርያ ከፎ ገይስ ሀላ፣ ሚ ተሐድያት ብእቱ ወሄራሩ አው ሙስተቅበሉ ከፎ ቱ ለከስስ ዲቡ እግል ንህደግ ቱ። ጋሻይትና መዓልመት ስዒዳ እድሪስ ፋይድ ምን ቅስም መናህጅ ምህሮ ዐባይ ተ። እሊ በርናምጅ እሊ ታብዑ ለህሌኩም እብ ሰበት አብደዮት ቅዌት ለህለኩም ተጃርብ ወዐሸም ወረአይ እግል ትሽርሖ ለኸጥ ናይ ተለፎን ክምሰል ፈትሐነ እግል ትሻርኮ ነዐዝመኩም ወምስል ነአምሴ ምሴት ስዒደት። ስዒዳ፣ ሰናይ ደሐን መጸኪ። ሰናይ ደሐን ጸንሐከ ከልሾ። ተማም፣ ዮም እት አካን ገለብ ደሐን ፍንቱይ በርናምጅ እብ ማጽአም ህሌና። ለአርእስነ ዲብ እብ መናሰበት 8 ሰብተምበር እድንያይት አምዕል አብደዮት ቅዌት ዲብ ለረከዛቱ፣ እግል እሊ ተውዴሕ እግል ተህቢነ ምን መጸክ እብ ድግማን ዲብ ነሐምደኪ። ሰልፍ፣ እላ 8 ሰብተምበር ሚ ተ፣ ከፎ መጽአት ወሀደፋ ሚ ቱ፣ ገሌ እግል ተአጽብጢነ። ሹክራን ከልሶም። እትሊ ወቀት እሊ ድራሰት አንበቶትና ሰበት ገብአ፣ ምስሉ እንደ ሳደፈት እትሊ ትሰአሊኒ እብ ምጸቼ እግል ሐምድ እፈቴ። ወምን እሊ እንደ አትሌና እድንያይት 8 ሰብተምበር እግል 75 ኢነታ ወእብ ወጠን ህዬኒ እግል 21 ሰነታ ለትትዘከር ለህሌት። አይወ፣ ለትትዘከር ለህሌት ዕለት ተ። ምን እሊ ህዬኒ ለናየ ፈሀም ሐቆ ነሐዜ ህሌና፣ አምር ወፈሀም እት ምጅተማዕ እንደ ከልቀት፣ መሻረከት ናይላ ምጅተማዕ እግል አወቀሎት ቱ፣ ለናየ ሀደፍ በህለት ቱ። ምን እሊ እንደ ትበገስና ህዬ ዲብና ዶል ነቀብል፣ እትሊ ተቅይር እት መርከዝ አብደዮት ቅዌት ለልብል ስቅራት እቡ፣ ናይ እሊ ሰነት እሊ ዐየዶትና እብላ ስቅራት እላ ለአነብት። እሊ ስቅራት ንርእዮት ህሌና፣ እግላ መርከዝ ክምሰል ምግባይ ናስኡ ህላ በህለት ቱ፣ ወናይ ሒለት ተቅይር ናይ ድራሰት ናስኡ ሰበት ህላቱ። እሊ ህዬኒ ለመርከዝ ሌጣ ክምሰል ድሁር ለገአ ናይ ብና ተሕትየት ሌጣ እንዴ ኢገብእ፣ እግል ኩሉ ለምጅተማዕ እንዴ ሐቅፋ፣ እብ ቆምያቱ፣ እብ አዋልድ አንሳቱ፣ እብ ርሑቅ አካናት፣ እብ ኩሉ ለድራሰት ምስል ኩሉ ሓጃቱ እግል ድራሰት ለለትሐዘ ምግባይ እንዴ ገብአ ወእንዴ ትጠወረ እግል እሊ ለለጠውር እንዴ ገብአ እቡቱ አዜ ልትዐየድ ለህላ ወእብሊ ቱ ህዬኒ ንሕና ንዘከራ ለህሌና እብላ መናሰበት እላ። አዜ ለሀደፋ ዲብ ኤረትርያ ልግባእ ወዲብ ዐለም ግራ እግል ልትረፍ አለቡ። አይ ለገብአ ነፈር ምን ተዕሊም በህለት ቱ ወለ መራክዝ ህዬኒ ክም መርከዝ ናይ ተቅይር እግል ልግበአ ቱ ልትሐዘ ለሀላ በህለት። አይወ። ተማም፣ ዲብ አቅብል እንደ እምበ ዲብ ዐድና፣ ዲብ ኤረትርያ አብደዮት ቅዌት ምዶል ተአንበተ በህለት ለሽቁል ለተለ ኢኮን ወዲመ ለሀላቱ፣ ላኪን እብ ርቱብ ምዶል አንበተ ቅዌት እግል ምን ሸዐብ እግል ትብዴ፣ ኩሉ እግል ልቅረእ ወእግል ልክተብ። አይወ። አብደዮት ቅዌት፣ ሐር ገጽና አቅብል እንደ አበና ዶል ንትዘከሩ፣ ዲብ መደት ንዳል ቱ ለብዝሐ እግል ጠምጠሙ ነአምር ወእግል ነአስተብድዮ ለቀደርና። እብ ዐቢሁ ዲብ ቤት ምህሮ ሰውረት ወምኑ እንደ ሐልፋማ ዲብ ምናድሊን እታ ለናድሎ እቱ ወቀት ለአትካርሞ ወእታ ሽወያ ዕርፍ ለረክቦ እታ ወቀት ህዬኒ ሚ ወዱ ለምኖም ሒስ ለቤላ ግላ ለኢደርሰ እንደ ለአደርስ ዲብ ውራቅ ናይ ሐሊብ ዲብ እበን ዲብ ኩሉ እንደ ለአደርስ እስትብዱይ ዐለ። ምን እሊ ህዬኒ ክምሰል ጸንሐ እንደ ጸንሕ ጌሳ ዲብ ተማኒናት ዲብ ሸዐብ ለአተርገዛ እግል ነስተብደ አንበትና። 80፣ 81 እብ ሑድ ቅያስ እሊመ ዲብ ግረ አባይ ዲብ ማርያ ነአነብት እት ህሌና፣ ፊራሮ ናይ አብደዮት ቅዌት እንዴ ቤልና ለሰሜናሃ ላኪን፣ 1983 ዲብ ግረ አባይ ወዲብ ማርያ፣ ዲብ ግረ አባይ ዲብ አርብዒቱ አቃሊም ወዲብ ማርያ ሄኒ እብ እሊ እብ ፋይሕ አስተብዴና በህለት ቱ። ለናይ ግረ አባይ አዜ ሽወየ ዲብ አባይ ለቀርባ መናጥቅ ሰበት ዐላ፣ ሽወየ ዲብ ሐቆ ሰለስ ሰነቱ፣ አርበዕ ሰነቱ፣ አባይ መንፈዐት ናይ እሊ ሸዐብ አፍዝዖት እብ ፋይሕ እንዴ ልትፈሀሞ ሰበት ገይስ ዐላ፣ እሊ እግል አብጠሮት አስክ ዲብ እስትሽሃድ ለበጽሐነ ዲቡ ቱ። ምን እሊ ህዬኒ ለእንዴ ጨብብ ሰበት ጌሳ እንዴ አትካረመ፣ ሐቆሁ እብ ፋይሕ ሐቆ ሕርየት ህዬኒ 1994 ወ95 በህለት ቱ፣ እብ ፕሮጀክትታት ናይ መሕበር አዋልድ አንሳት ለቡ፣ ናይ ዲሞቅራጥየት ወሸዕብየት ለቡ ወናይ እትሓድ ሸባባት ለቡ፣ እብሊ እግል ሑድ ቅያስ ዲብ አዋልድ አንሳት መብዝሑ ለአተርገዛ ወዲብ ሽቁል ለህለው አንበታ። ሐቆ እሊመ አዜ እብ ሑድ ደረጀት ቱ በህለት ቱ። እብ ፋይሕ ደረጀት ህዬኒ 1998 አንበታ። እሊመ ሽወያ ከምሰል ጌሳ ምስለ ናይ ወያነ ለዐለ ሐርብ አትካረመ። ምን እሊ 2000 እንደ አንበትና ህዬኒ እብ ፋይሕ እብ ዋጅብ አስክ እለ ወቀት እለ እምበል ለናይ ኮቪድ ለአትካረመት አስክ እለ ዋስል ዐለ። አዜ እስትብዳየቱ እሊ መስል። አዜ ምን 2000 እንደ አንበትና አስክ እለ እምበል አትካራም ገይስ ሀላ። አይዋ፣ እምበል ለናይ ኮቪድ ለዐለት ዲቡ ሰነት። ተማም። ለናይ ኮቪድ አዜ ከፎ ዐለ ተእሲራ? አይዋ፣ ለናይ ኮቪድ ምስላ ኮቪድ ምጸቱ ወለድራሰት ለኢአንበቶቱ፣ ጠብዓን ናይ ዐበይ ድራሰት ኩል ዶል ምስል ዲብ ሽቁል ለህለው፣ ምስል ዲብ ወራታት ለህለው፣ ወለ እማት ልግበአ ወራት ናይ ኖሰን ዲብ ኩሉ ምስሉ ለልትአሳሰር ቱ። እትለ አዜ እንደ አትካረመ ምን ሐዲስ የኒ እግል ለአንብት ሽወያ ተእሲር ወዴ። ዲብ ቅያብ ተእሲር ወዴ እትካ፣ ዲብለ ድራሰት ከማን ሽወያ ሐር በልሰካ። ዲብ እሊታት ሽወያ ጸገማት ዐለ ልግበእ ዲኢኮን፣ ምን ቅያስ 70 ምን ለዐል ምን ምእትመ አዜ ናይ እሊ ነቲጀቱ ግሩም ነቲጀት እምጹእ ህለ በህለት ቱ። አዜ በሐዲስ ክምሰል አንበተ። አይዋ፣ ናይ እሊ ሰነት እሊ ለአዳም አትቃበለ በለ። አይዋ። ዲበ ድራሰቱ። አይዋ። አዜ ዲብ እሊ ምን ቱ ዝያድ ለአስተፊድ ለሀላ? መብዝሑ አዋልድ አንሳት እምብል። አይዋ። በህለት ዲባ መራክዝ እንደ ትገሰያ ለደርሳ እብ ብዝሐ ህተን ሰበት ገብአያ። አይዋ። ላኪን መን ቱ ለአስተፊድ ለሀላ በአማን? አይዋ፣ ንርእዮት ህሌና እብ አማን ለአስተፌዳ ምኑ አዋልድ አንሳት እማት ተን። እሊ ምስል ለትፈናታ ወራታት፣ ምስል ለህላ ናይና ተዋድዕ ኩሉ ለአዋልድ አንሳት ተን ለአስተፌደያ ምኑ። እብ ብዝሐ 1998 እብ ብዝሐ አዋልድ አንሳት ተን አተያ። ምኑመ መሻረከት ናይ ሰብ ሕድት ዐለት። እንደ ልብል፣ እንደ ልብል፣ እንደ ልብል ሽወያ እንደ ዘይድ ጌሳ ምስል ብዙሕ ተውዕያት ወገሌ በህለት ቱ። ወአስክ እላመ ለናይነ መራክዝ ለበዝሕ ናዩ ለልትነፋዕ አዋልድ አንሳት እብ ዝያድ እማት ተን በህለት ቱ። ምስል እሊ ህዬኒ ህቶመ መሻረከት አለቦም ለበህለት ኢኮኒ። ዲብ ዴሽ ለህላ እብ ብዝሐ ዲብ ዴሽ አብደየት ቅዌት እብዱይ ቱ። ወዲብ አብደየት ቅዌት ህዬኒ ዲብ እሊ መራክዝ እንደ አታመ ለደርሳመ ብዙሕ ቱ። ሰበት እሊ ናይ ሰብመ ቅያስ እሊ ዲብ አብደዮት ቅዌት ህለው እንዴ ቤልካ እግል ልትሰሜ ኢቀድርኒ። እብ ጀሀት ጀሀቱ ዲብ መሻርዕ ለህለው እባናዮም መሻርዕ፣ ዲብ ቅወት ለህለው እባናዮም ቅወት፣ ወዲብ ለትፈናተ አማክን ናይ ሽቁል ለህለው እባ ሽቁሎምመ ለአብደዮት ቅዌት ልትጋየስ። ሰበት እሊ ናይ ኩሉ ሒለት ወናይ ኩሉ ሙጅተማዕ መስሙት እሊ። አይወ። አዋልድ አንሳት ዲብ ተዕሊምመ ዝሉማት ሰበት ጸንሐያ፣ በህለት ድንጉራት ሰበት ጸንሐያ፣ ለበክት እግለን ዝያድ ለፋይሐ ገብአ በህለት። አይወ። አዜ ዲብ እሊ ናይ በርናምጅ ናይ ዐረዮት ሀላ፣ እምበል ናይ ዐባይ። አይወ። እሊ በኖቱ እሊ ህይ። አይወ። ከፎ ቱ እስክ እሊ በርናምጅ ናይ ዐረዮት? አይወ፣ እሊ በርናምጅ ናይ ዐረዮት ሐቴ ምን 9 አስክ 14 ለዓማሮም እተ ናይ ዐበይ ድራሰት እግል ልእተው ኢቀድሮ። ምን 15 ገጹ አስክ 45 ቱ ለናይና። እሎም ወምስላ ናይላ ዲብ ናይ ድራሰት ትሉሉይ እግል ኢልእተው ህዬ ለዓማር ዐባ። እሎም እብ ለትፈናተ አስባብ እብ ስብክ ወሳገሞት፣ ወዲብ ንዋይ ለዐለው፣ ዲብ ሐርስ ለዐለው፣ ዐዶም ለኢልጥዕሞም፣ ርሑቅ አካናት እንደ ገብአው፣ ነኣይሽ እንደ ገብአው ለአቱ ለኢጸንሐው፣ ብዙሕ አስባብ እቡ ታርፋም ለጸንሐው፣ ሐቆሃ ምስላ ናይላ አብደዮት ቅዌት እግል ልእተው ሰበት ኢቀድረው፣ እሎም ዲብ ሑድ አማክን ከረ አፍዐበት ሽዕብ፣ ከምሰል መሰል እንደ ገብአ እንቡት ዐለ። ምኑ ናዩ ነቲጀት እንደ ትረአ፣ ዲብ ብዙሕ አማክን ከምሰል ልትአንበት ገብአ። ዐንሰባ፣ ጋሽ ባርካ ወኩሉ አማክን ለከምሰል እሊ ለሳድፈን ዲቡ አንበተ። ነቲጀት ናይ እሊ ህዬኒ፣ እግል ኖሱ መንሀጅ ናዩ ምን አወላይ አስክ ሓምሳይ ምስላ ስነኖም እንደ ትመጣወራ ከመ ስሜታ ዐርዮም፣ እግላ ድራሰት ሓልፋሞም ለጸንሐው መልህያሞም እንደ ዐረው፣ እተ ሱሳይ፣ ሳብዓይ ወሳምናይ ወአስክ ኮለያት ለህላ አስኩ ምስል እንደ ገብአው ለደርሶ እቡ ገበይ ቱ እሊ። ወእብሊ ህዬ ብዝሓም ደረሳ ዲብ ናይ ድራሰት እንደ አተው ወሱሳይ ሳብዓይ ምስል መልህያሞም እንደ ገብአው አስክ ኩልያት እንደ በጽሐው ለደርሶ ህለው። ወ12 እንደ አትመመውማ ዲብ ብዕድ ምህነት ለአተውማ ብዝሓም ህለው። ከአዜ ሚ ቱ ለለርኤካ ዲብ ኤረትርያ እብ ድራሰት እንደ ሰአና ለተርፍ መዋጥን ከምሰል ይህላ ለርኤካ እሊ። እሎም ለዕምር መሕዱድ ትበህለት ምን 9 አስክ 15 ለህለው ቶም ለዲብለ ለለአቱ። አይ፣ ወለ ምኑ ለዘይድመ ለአቱ። እሊ ምን 9 አስክ 15 ዲብ ትሉሉይ እግል ልትሓቀፎ ኢቀድሮ፣ ወዲብ ናይ ዐበይ ድራሰት እግል ልትሓቀፎ ኢቀድሮ። ግን ሚ አስክ 9 ለህለው በህለቼ ቱ። እብ ገብኦ እሎም ምስልሆም እግል ኢልእተው ለዓማር ለንእሽ፣ ወምስል ትሉሉይ እግል ኢልእተው ለዓማር ለዐበ። ከፍንገ ፍንገ እንደ ተርፈው ምስሉ ገብኦ። አዜ ዲብ እሊ 10 ዓማሮም፣ 11 ዓማሮም፣ አስክ 18፣ 20 ዓማሮምማ ህለው። እብሊ አስባብ እሊ እግል ድራሰት እግል ልርከቦ ለኢቀድረው። እሎም አዜ ሚ ትወድዮም፣ ለዐበዩ ምስላ ናይ ዐበዩ ተአዋስሎም፣ ወእሊ ዕምር እሊ ህዬኒ በኖም እንደ አምጸካሆም፣ ሐቆሃ ምስላ ስነኖም ለአወላይ ፈስል ለአንበታ፣ ዲብ ሱሳይ ፈስል ሐቴ ቱ። ዐረው በህለት ቱ፣ ከመ ስሜታ። አዜ ዲቡ እንደ ደርሰው ወእብ ኩሉ እባ ናይ ድራሰቶም ትርእዮም ህሌከ፣ እባ ኳሊቲ ናይለ ድራሰቶምመ ምኖም ሐማቀት አለቦምኒ። ናዮም መንሀጅ ቦም እንግሊዝ ቡ። 3 ሰነት ከምሰል ደርሰው፣ ዲብ 3 ሰነት እንደ ጨመመ እግሎም ለለትሐዝዮም ምና ናይ እብትዳእየት እንደ ኢተርፍ ልጨመም እግሎም፣ ወምኑ ሐቆሃ ዲብ ሱሳይ ፈስል፣ ሳብዓይ፣ ሳምናይ ምና ናይላ ትሉሉይ እብ ለኢልትፈንተ ገበይ ለለሓልፎ ህለው። ሐት ሐተ መረት ትርእዮት ህሌካመ ንቃጥ ናዮም ዝያድ ለጸንሐከ ዲቡ ህላ። አዜ ምን ግራላ ስነኖም ለተርፎ እቡ አስባብ አለቡኒ በህለት ቱ ዲብ እሊ ትርእዮት ህሌከ። ተማም። ለመራክዝ በይኖቱ ለናይ ዐረዮት ወላ ዲበ መዳርስ ቶም? አይወ፣ እተ መዳርስ እት ህለው ለአፍሱሎም በኖቱ። በኖቱ ለአፍሱሎም ሐቆሃ ዲባ ናይላ ምግባይት ደረጀት ምስል ዋስሎ። ለናይ መራክዝ አብደዮት ቅዌት ላኪን በይኖቱ። አይወ፣ ምስላ መዳርስ እንደ ገብእ በኑ አፍሱል ቡ በህለት። ለመንሀጅ ህይ ለናይ አብደዮት ቅዌት ለናይ ዐባይ ምን አወላይ አስክ ሓምሳይ ቱ ህቱመ። አይወ፣ አዘ ሚ ህላ ህቱመ ዲብ 3 ሰኖታት ቱ ለልጨመም። ምስላ ዕምር ናይላ ዐበዩ ቱ ለገይስ። ምስሎም ገይስ ወእንደ ሰፋ ምን አወላይ ፈስል አስክ ሳልሳይ ፈስል፣ አወላይ ክታብ፣ ካልኣይ ክታብ፣ ሳልሳይ ክታብ ልብል። እሊ ላኪን ሚ ቱ፣ ናይላ ሐምስ ደረጀት እንደ ጨመማቱ ለገይስ። እንደ ጨመማ ዲብ እለን ሰለስ ክታብ ልትሰፈ። ወምስል መን ልትመጣወር በህለት ቱ፣ ምስላ ናይላ ትሉሉይ ናይ ሓምሳይ ፈስል እለን ሰለስ ለአትመማ ሐቴ ቱ። እለን ሰለስ ለአትመማ ወአስክ ሓምሳይ ፈስል ናይ ትሉሉይ ለነስአ ሐቴ ቱ በህለት ቱ፣ ለተርፍ ምኑ አለቡኒ። ሽዋየ ዲብ እንግሊዝ እክር ብህል ዐላ፣ ሐርማ እንደ ናይ ክታብ እንደ ፈግረ እግሉ ዐራ ወሽዋየ ዲብ እለ ናይ ምን ብነ ናይ ብዳውየት ሄኒ እክር ባህል ዐላ ፋግር እለ በህለት ቱ። እምበል እለን ክልኤ ብዕድ ኩሉ ምን ሰልፉ አስክ አዜ እብ ትሉሉይ ገይስ ዐላ። አዜ አነ ኖሰቶት ለሰአሌ በህለት ለምህሮ ዐባይ እብ ህግየ እምካ ቱ ለትደረሰ። አይወ። ወምኑ እግል ትዋስል ከም ገብእ ሸበህ ለገብአያ ዕምረን እማት አጀኒት፣ ሓምሳይ ክምሰል አትመመዮ እግል ልዋስለ ሐዘየ ምን ገብእ፣ ሐቆ እንግሊዝ ኢደርሰ፣ ምን ሳድሳይ ወሐር ህዬ እንግሊዝ ሰበት ገብአ፣ ከፎ ለዐርያት ለሐስብ ዐልኮ ዲበ። አይወ፣ አባንኪቱ፣ እተ ወቀት ለሰልፍ እሊ ሽወያ ለጸግም ዐለ። ለናይ እንግሊዝ ሰበት ክና ብለኪ እክር ባህል ዐለ። እትሊ ወቀት እሊ ላኪን፣ ዲብ ኩሉ አማክን ሰበት እስትብዱይ ህላ፣ ናይ አወላይት ክታብ፣ ካልኣይት ክታብ፣ ሳልሳይት ክታብ፣ ኩሉ እብ ዋጅብ ሰበት ፋግር እላ፣ እብሊ ለለሐልፍ አዜ፣ እግል ሱሳይ፣ ሳብዓይ ወሳምናይ ወምኑ ወለዐል እግል ልዋስል ካፊ ቱ በህለት። ኩሉ አተ ዲበ አዜ? አይወ፣ ኩሉ አተ እቱ ህላ። ተማም፣ እዘ ምንቱ ዝያድ ለነስተፊድ እንዴ ኢኮን፣ አዋልድ አንሳት ለበዝሐ መሻርከት በርናምጅ አብድዮት ቅዌት ሰበት ተን፣ ሐቆሁ ህዬ ከፎ እግል ሊደያት ለቅዌት አብደያ። ምኑ ሐር ሰኒ ዲብ ሳድሳይ እግል ትዋስል ቀድር ምነ ደዋሒሃ እንዴ ኢትረይም፣ ሐር ላኪን ምኑ ወኬን እግል ትዋስል ገአት ምን ገብእ፣ ብዙሕ መሻክል እግል ለህሌ ቱ በህለት ዕያል ሀላ፣ ብዕድ ሀላ። ዲብለ እንዴ በጥረየ እግል ልብጠረ ህዬ አለበነ። ምን ልትሐሰብ እለን ከፎ፣ እብ ዓመት ምን ልትሐሰብ እግላ ቅዌት ለአብደው፣ ላኪን እስክ ለዓሊት ለኢበጽሐ። አይወ፣ አዜ ከመ ለቤልኮ ለመንሀጅ እሊ ደረጀት እሊ እግል ለብጽሖ ለቀድር መንሀጅ ቱ ለህለ እሉ፣ እሊ ናይ ድራሰት ዐበይ። አዜ እትሊ ርኤናሁ ምን ገብእ፣ እታ ለሐልፈ አውቃት ናይ ከረ አፍዐበት አስክ ማትሪክ እንደ ወደያ ምኑማ ንቀጥ ለአምጸያ ንርአ ዐልነ። እብ ዓመት ንቀጥ ለአምጸአው ንርአ ዐልነ። ወናይ ዲፕሎም ለአምጸአው፣ ሰርቲፊኬት ለአምጸአው ወከምሰሉመ 12 እንደ አትመመው ሸሃደቶም ለጸብጠው ንርአ ዐልነ። እትሊ ወቀት እሊ ድራሰት ዕምር ሰበት ኢፈንተ፣ ለሀደፍ ናይ እሊ ድራሰት ዐበይ፣ አስክ ራብዓይ ሓምሳይ አብደዮት ናይ ቅዌት አብዴኮ እንዴ ቤልካ መትገሳይ እንዴ ኢገብእ፣ እት ለትወቀለት ደረጀት ብጽሐት ቱ። እሊ እግል ልግባእ ህዬኒ ምስል ናይ ትሉሉይ መንሀጅና እንዴ ትመጣወርና፣ እብ ናይ ምሰ ልግባእ፣ እብ ናይ ሐጫይር ሐጫይር ኮርሳት ልግባእ ለለአተላሉ እቡ ገበይ፣ እትሊ መጽእ ለህላ ልትሐሰብ እቱ ለህላቱ። ወቀደም አዜመ እሊ በክት እሊ እንዴ ረክበው፣ እብ ብዙሕ ተውዕያት ወእንዴ ከፍ ዲብ ከረ ነቅፋ፣ አፍዐበት ወከምሰሉመ ዲብ ኩሉ አማክን ሱሳይ፣ ሳብዓይ፣ ሳምናይ እግላ እግል ልዋስል ለወጅቦ ለዐለ፣ ኩሉ እንዴ ዋሰለ ዲብ ነቲጀት ለበጽሐ እቡ ገበይ ህመ ሀላ። ምን እሊ ወለዐል እሊ ላኪን አዜ ሑድ ሰበት ቱ፣ ምን እሊ ወለዐል ኩሉ መዋጥን እላ በክት እላ እግል ልትነፈዕ እባ ጅህድ ገብእ እላ በህለት ቱ። ለሐጫይር ኮርሳት እግል ለአናብረከ ለቀድር ምህነት በህለት ዲብ መንበሮከ እግል ልስዴከ ለቀድር ክምሰልሁ ህዬ አብካት ሀላ? አይወ፣ አዜ ለሐጫይር ኮርሳት ዲበ አካዳሚ ለአተርገዛቱ። ወዲብ ከረም ሀቦ፣ ወዲብ ምግብላ ሰኖታት ሀቦ፣ ሐሰብላ እንታ ለአማክን ለህለ እግልካ ወምስላ ሽቁል ናይለ ዐበይ ቱ። እሊ እግል ምስላ ናይላ ናዮም ቅድረት አስክ ራብዓይ ሓምሳይ እንዴ በጽሐው፣ ምህነት ለለትሐዝዮምማ፣ ዲብ እሊማ ልሸቄ እቡ ጻንሕ ቱ፣ ወግረ አዜማ እግል ልሸቄ እቡ ቱ እብ ፋይሕ። እግል መሰል አትላጠሞት ናይ እሊ መዋሲር፣ ዐነድር ናይ መዋሲር ልትሀየብ ዐላ፣ እትሊ ማእለማ ልትሀየብ ዐላ፣ ሲንጀር ልትሀየብ ዐላ፣ ኸየጦት ልትሀየብ ዐላ፣ ብዙሕ ምህነት አስክ ናይ ብና እንዴ ተርፍ ልትሀየብ ዐላ፣ ብዙሕ ዲብ ከምሰል እሊ ለአተ ዐላ። እለ አዜ ዲብ ኩሉ አማክን እግል ልእተ ወዲብ ኩሉ መዋጥን እግል ልእተ እብ አዜ ለልሸቄ እቡ ለህላቱ። ከና ለመስል ምስላ ናይላ ድራሰቶም ዲብ እድንያይ መንበረቶም እግል ልትነፈዖ እቡ ለቀድሮ ልትሐሰብ እቡ ለህላቱ ወዐላ እብ ሑድ ደረጀት በህለት ቱ። ወሎሆ ለቤልናሁ ላኪን ዲበ አካዳሚ ዲበ ለአተርገዛት። ተማም፣ ወቅት እግል ልርከቦ መተቅብለት ተለፎን እግል ንህቦም። ሓይሳም ወሓይሳት መተቅብለት በርናምጅ ተለቪዝዮን ኤረትርያ ናይ ዮም በርናምጅና ፍንቱይ ቱ፣ እብ መናሰበት 7 ሰብተምበር እድንያይት አምዕል አብደዮት ቅዌት ለዳላቱ። ከዲብ እሊ አርእስ እሊ እግል ትሻርኮ ለትሐዙ፣ ረአይኩም እግል ተህቦ ለትሐዙ፣ አው እብል ምህሮ ዐባይ እንደ ደርሰያ አው እንደ ደርሰው ዲብ ደረጀት ዐባይ ለበጽሐው፣ ከኖሶም መሰል ሰኔ እንደ እግል ልትሃገው ለለሐዙ፣ ዕልብ ተለፎንና 12 24 74 ወ12 24 54 ቱ። አተስሎ ወሻርኮ። ተማም ሰዒዳ፣ እት ኩሉ ለሄራር ለሀላ፣ ከፎ ሀለ ለሄራር ግኖዝ? ምን 2000 አስክ እለ ከፎ እንገይስ ህሌን? አይዋ፣ ትርእዮት ህሌና ለነቲጀት ናዩ ሰኒ ገይስ ህለ። እምበል ለአዘ አትካረምናህ እንደ ዐልናው ናይ ኮቪድ እንደ አዘምከ ምኑ፣ ኩል ዶል ምን ለዐል 70 80 ለገብእ ነቲጀቱ ለልትረከብ ቱ። ወእሊ ህዬኒ ናይ ድራሰት ዐበዪ አው ናይ ገሌ ሌጣ እንዴ ኢገብእ ናይ ኩሉ መሻረከት ቱ። ኩሉ መሻረከት ሰበት ህለ እቱ ህዬኒ ናይ ሕበር መሻረከት ዕዉት ቱ ክል ዶል። ለቀይባ ህለ እሎም ናዮም እዳረት ከምሰል ቀይብ ወዱ። ገሌ ለነቅሳ ምንከ አፍሱል ህለ ብዕዳም እትጃህ እግልከ ለለአሰኑ። ከአዘ እሊ ድራሰት ናይ ዐበዪ ናይ ኩሉ መዋጥን ቱ። ናይ ኩሉ መዋጥን ሰበት ቱ፣ ዲብ ኤረትርያ እብ ድራሰት ስኢን ሐር እግል ኢለአቅብል አው ህዬኒ ምህሮ እንደ ሰአነ እግል ኢልትረፍ፣ ኩሉ እትጃህቱ ዲቡ ለገንሓቱ። አዜ ህዬኒ እትጃህ ኩሉ ዲቡ እንደ ገንሓ ለነቅሳ ምንከ ሐቆማ ምስል ምስሙ ትወድዮ ገእካ፣ ተአታምሙ ገእካ፣ እግልካ ምነ ለለዐውተካቱ። ወድራሰት ዐበዪ ህዬኒ እሊቱ ለመስል ለናዩ ገበይ አቅረቦቱ። አዜ ንርእዮት ህሌና ለነቲጀቱ ሰኒ ግሩም ቱ። እምበል ለአትካራም ዲብ አወላይ ሰነት እንደ ዐልከ ዲብ ካልኣይ ሰነት እግል ቲጊስ ከመ ብዝሐ ለአንበትካሁ ኢትረክብ። ምኑመ አስክ ሳልሳይ ሰነት እግል ትብጻሕ ከመ እግል ምስለኪ እሊ ናይ ድራሰት ዐበዪ፣ እብ እማት ምን ገብእ ናይ አብያተን ሽቁል፣ ናይ ብዕድ ሽቁል፣ እብ ሰብ ምን ገብእ ከምሰሉ፣ ዲብ ረአስ ሽቁልካ ለትደርሶ ቱ። ወምስሉ ወሊድ እላ፣ አሕርስ እላ፣ ኩሉ ህላ። እንደ ተአትካርም ለትደርሶ ቱ። አዜ ልግበእ ዲኢኮን፣ ዮም አትካረምከ ፈጅር እግል ትብጽሖ ቱ፣ ፈጅር ኢበጽሐከ ፈጅር ለሀ ትበጽሖ። እሊ ሰበት ገብአ ለናዩ ነቲጀት ለዐል ቱ። ኩሉ ጸገምከ ግረ እንደ ሐደግከ ሰበት ተአትዮ ወኩሉ ሰበት ልሻርክ እቱ፣ ናይ አባን ለነቲጀቱ ለዐል ተባለት። አዘ ዲበ ዶር ናይላ ሙጅተማዕ ትምትም አበልክዮ ከሌኪ፣ ክሱሰን ለአዋልድ ለነኣይሽ፣ ዲብ በርናምጅ ዐረዮት ለለአትያ እግል ለአተላልያ እንዴ ለአትካርማ ወምነ ወለዐል እግል ሊጊሰ። ላመ ዲብ አብያተን ዲብ እንተን አጀኒተን ዲብ ለዓብየ ደርሰ ለህለየ ክምሰልሀ ለድራሰት እንዴ ተአትካርም በህለት ደረስከ ሌጠ እንዴ ገብእ እግል ተአስተፊድ ምነ ከተቅይር ዲብ ሐያትከ እግል ተአምጽእ እግል ተአተላለ ሰበት ብእተ፣ ለዶር ናይለ ሙጅተመዕ ዓይላተን፣ አብእስተን አው ክሉ ህተንመ እግላ ሰብአን ሚ እግል ልግበእ ብእቱ፣ ምን እዳረት እንደ አንበትከ፣ ምን ዓይለት እንደ አስክ ዲብ ዓይለት እንደ ትከሬከ ለዶር ከፎ እግል ልግበእ ብእቱ? ወላሂ እላ ንቅጠት እላ ናይ አባን ምህም ንቅጠት ተ። እግልሚ መስለኪ ዲብ ዐበይ ድራሰትመ እንዴ ትገብእ ዓመተን ዲብ ኩሉ ድሩስና ሳድፍ ለህሌት ተ። ወእትሊ ወቀት እሊ፣ እሎም እብ ናይ ድራሰት ዐበይ ለለአነብቶ ከሐቆሃ ምግባይት ደረጀት እንደ በጽሐው፣ ከዲብ ኩልያት እንደ በጽሐው፣ ኩሉ ተለፎን ንከበት። ኦኬ። ሀሎ። ሀሎ፣ ሰላም ዐለይኩም። መርሐባ፣ ዐለይኩም ሰላም። ከርሽምቲ። መርሐባ። አይ፣ ሰኣል ተአጀብ ወላ በስ ረአይቱ? ክልኢቱ። አይ፣ አነ መብላ ዝቤዲ፣ ዝቤዲ ምን ናቅፋ። ዝቤዲ። አይዋ። መርሐባ ዝቤዲ። አተላለ። መብላ እግል መዓልመት። ሰዒዳ። ሐተ ዲብል ናይ ዐባይ እንቱም ተቅይም ወዱ ወለ በስ ክመ ልትርኤ ለዐባይ ምን አንበታ ዐባይ ዐባይ ልትበል ላኪን፣ ነቲጀት አስክ አዜ እብ እዴሃን ለፈርም አማት ብዝሓት እንርኤ። ከእለ እክል ተቅይም ወዱ፣ ለእን ብዝሓት እማት ርኤከ ምን ገብእ፣ ሰነውየን ዲበ አፍሱለን ትርየን ዲብ አወላይ ዲብ ካልኣይ ደጋግመ። ካልእ አትናያት አው እብ እትጃህኩም መራቀበት አክልአይ ቱ ለትገብእ፣ እብ እሽራፍ ልግበእ ወብዕድ። ብዕድ ናይለ ናይላ ፓይሎት እንብለው መናይላ ለዐሬ። እሊቱ መደረሲን ክፋይ መደረሲን ቶም እግል ለድሩሱ ለቦም እግልሚ፣ ናይ ኮንትራት ልብሎ ሙደርሲን ለዘበን ደርስ አንገለ ጀኒት ምን ልደመር ትርእዩ ልጅነሊ ካስብ ዲብ ልቃት እንግሊዝ። ከሐቆ ማንባተ እሊ፣ እበ እትጀህ ለናይኩም አክል ኢቱ ለመራቀበት ገብእ እግሉ። ለመደረሲን ህኒ ከፎ ዓይነት መደረሲን ተሐሩ እግሎም አው ለተሐረ እበ ናይኩም ረአይ። ሕነ ክመ እንርእዩ ለነ ናይ ኮንትራት መዐልሚን 12 ለኢአትመመው ወብዕድ ትትርኤ ዲዮም። ሹክረን። ሹክረን። መርሐባ ዙበይደ። ሹክረን። ለአንበተት ዐልክ እንደ በለስከ ሐር ዲብ ናይ ዙበይደ እግል ንምጸእ። ዶር ናይለ ሙጅተመዕ። አይወ፣ አዘ ዶር ናይለ ሙጅተመዕ ዲብ አዋልድ አንሳት፣ ዲብ ኩሉ በህለት ቱ አዜ። ሐቆማ አስክ ዐስራይ፣ ታስዓይ በጽሐያ ለአትካርማ ገብአያ፣ እሊ እግል ኖሱ፣ አብደየት ቅዌት በዳ በህለት ኢኮን። እግልሚ ተአስተፊድ ምኑ ይህሌካን፣ ለገብአ ድራሰት እግልሚ ትደርሱ እግል ተአስተፊድ ምኑ። እትሊ እንደ በጽሐካ ምስል ንኡሽ ዕምርካ ሐቆማ እንደ አትካረምከ ዲብ ህዳይ በጽሐካ ወዲብ መትገሳይ ዲብ ቤት በጽሐካ እንታይ ተአስተፊድኒ? ሰበት እሊ ዲብ እሎም ናይ ዐረዮት ሌጣ እንደ ኢገብእ፣ ዲብ ኩሉ ለናይ አዋልድ አንሳት ለህለ መሻረከት እብ ኩሉ እትጃህ እግል ልትረኤ ለቡቱ እብል አነ። ተማም። ካልኣይ ተለፎን ምንአታ ኦኬ። ክልኤቶም ትብለስ። ሀሎ። ሀሎ። ሀብ ከልሹም። መርሐባ። እድሪስ መሕጁብ ብጎርክ ምን አቁርደት። መርሐባ እድሪስ። ኮምሴት። አልሐምዱሊላህ። ቀደም እግል በለ ሀዲየኮ መስለኪ ለመዐልመት ለቤለቱ። ዲብሊ በርከ ደርየነ ምን ገብእ። ለበርናምጅ ዐረየ ዲበ ብሩር ይሀለ፣ ያኒ ዲበ መዱን ተበ ክም ለአቁርደት ዲብ ህለ። ወማሻአላህ ሰኒ ገይስ ሀለ፣ ግን ንበል እንገብእ ፍንቱይ አቤ መዓድ ዲብሊ በርከ ዛተ አነ ረአ ዐልኮ ክም እንገታበዕ ሰኒ ገይስ ለናየ ዐረዮ። ለናየ አብደ ወጠየት ጀሃነም ዲብሊ ብሩር በረ። ለድንግል ለዕምረ ባቴሕ፣ ለመርዓት ለዕምረ ባቴሕ እግል ትድረስ ለትመትል አቦተ ለመጽኡ ከተቀዩረ ካይድ። አደለ ምን ለአትሐድዩ፣ ሽወየ ጠቅጥ እግል ልግበእ ቡ፣ እሊ ክምሰል እግል ልግበእ ክም አለቡ፣ ዲብለ እነ ገብአ ያኔ፣ ሽወየ ንዛም ጅብር እግል ልግበእ ቡ ለልብል ረአይ ብያመ እግልሚ፣ ልትረአ ወትርእዩ ወላ እላ ምን ትብልነ ያኔ፣ እንደ ታጌከ ምን ለዐል ለሰመዐከ ወእግልከ ለህለ ለሀይበከ ሰበብ ኢትረክብ፣ ዲብሊ ያኔ ምን ምስዳር እግል ልትነሰእ ክም ቡ እንደ ቤልኮ እግል ትሰአለ ህሌ። ተማም፣ ሹክረን እድሪስ። መርሐባ። መርሐባ። በሊስ ናይለን ግነድም። አይዋ። ሰልፍ ተቅይም ወዱ መይፋልኩም ከፎቱ፣ ለመደርሲን ልሎም ተሐሩ እሎም ዲብ ተቅይም አክለ ኢትወዱ በል። አይዋ፣ ተቅይም ዋጅብ ገብእ እግሉ። እሊ ተቅይም እሊ ህዬኒ አስክ ምና ሰልፍ ለአንበተው፣ አዜ ጠብዓን ዲብ ናይ ዐበይ ድራሰት ናይ ኩሉ ተቅይም ገብእ። ወክል ንቅጠት ለህሌት ተቃሪራ ተአበጽሕ፣ ወምን ናይ አቃሊም ሱፐርቫይዘራት ህለው፣ ምን ተሐቱማ እዳረት ህለው፣ መደርሲን ህለው፣ ኩሉ ህለው። ከለናዮም ሐተ ብሐተ ነቲጀቶም እንደ ትቀየማ አስክ ለዐል በጽሕ፣ ወእብ ሚ ሰበብቱ ምን አወላይ እንደ ክነ ዐላ ተርፋ፣ አስክ ሳልሳይ ሰነት ግልሚ በጽሓ፣ ለመንሀጅቱ ክቡድላ፣ ለአማክንቱ ልትበጸሕ ይህላ፣ ሚ መደርሲን ቶም ልትሐገሎ ህለው፣ እሊ ኩሉ እብ ተፍሲል እንደ ትቀየማ፣ ምስላ ለልመልከተን እትጀሃት፣ ምስለን ንቃሽ ገብእ ቱ። ወብዙሕ የኒ ሐል መጽእ ቡ። አዜ ክል ወቀት ክል ሽቅል ተቅይም አለቡ ሽቅል አለቡኒ። ክል ሽቅል ተቅይም ቡ። እበ ናዩ ተቅይም ህዬኒ ለነቲጀቱ እንደ ትረአ እግል ልሰያሕ ወጅቦ ወልሰያሕ። ወሰሩ ገሌ ህዬኒ አዜ እንደ ይገብእ እብ ትሉሉይ እግል ልሰያሕ ለቀድር ህዬ ህላ። አዜ እለ አትካራም ምስላ ወጅባ እትጃህ እንደ ገአካ፣ እብ ሑድ ሑድ፣ እብ ሑድ ሑድ፣ እብ ሑድ ሑድ እንደ ትወዴ፣ እዳረት እንደ ይተርፍ እንደ አቴት እቱ፣ ኩለን እትሓድ አዋልድ እንደ ይተርፍ ለአቱ እቱ፣ እትሓድ ንሳእ ለአቱ እቱ፣ ናይ ኩሉ እትጃህ እንደ አተ እቱ፣ ተውዕያት እንደ ገብአ እቱ፣ አስክ እግልመ አትካረምካ እንደ ትበሀላ ለልጸበጥ እቱ አውቃት ቱ እሊ። እብሊ ህዬኒ ለነቲጀቱ እብ ሑድ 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 እንደ ልትዐወት ገይስ። ወዲብ እሊ ናይ እሎም ፓይሎት አው እሎም ዐርዮም እምብሎም እት ለህሌና ህዬኒ ለመደርሲን አባኑቱ እተ ረዪም ለህላ አማክን እብ ውላድ ዐድ ለልትደረስ ህላ። እሊ ህዬኒ መደርሲን እብ ካፊ እግል ትርከብ ሰበት ኢትቀድር ለልትደረስ ህላ። ወፍጌሪቱ ህዬ ጠብዐን ምነ ናይላ ብዕድ ገብእ ለህላ እግል ልደሀር ቱ። አስክ ካፊ መደርሲን ኢረከብካ እብሊ ለደርስ ህላ። እሊ ላኪን ዲብ ሑድ አማክን ቱ ክነ ለሳድፍ ለህላ። መሕገዝ ለአምጸዩ ቱ። መሕገዝ ለአምጸዩ ቱ። ወከምሰለ ብዕዳም እግለ ስነኖም እግል ለዐሩ ጋብአም ሐቆ ህለው፣ መደርሲን ናዩ ካፊ እግል ልግበእ እሉ ህለ እሉ። ምነ ሕና ለእንጨቅጥ እታ ዛዐት ተ ለህይ። ሕና ለእንጨቅጥ እታ ዛዐት ተ። እግልሚ ነቲጀት ናዮም ሐቆ ተ ለትወቀላ ምስል ስነኖም እግል ልትመጣወሮ ገብአው፣ ሳሕ መደርሲን ህዬኒ ካፊ ወአምር ለቦም እግል ልርከቦ ህለ እሎም። ዲብ ለበዝሕ አማክንና እበ ናይላ ትሉሉይ ድራሰት ቦም ቱ ለልትደረስ። አዜ ዲብላ እግላ ትሉሉይ ድራሰትመ ደቅጥ ገብእ እግሉ፣ ክልኤ ኢነት ሰለስ ኢነት እግል ተአድርስ ጭቁጣት ህላ፣ ላኪን እሊመ መዋጥን ሰበት ቱ እግል ልትረፍ ሰበት ይአለቡ ለበዝሕ እቡ ደርስ። እተ ሪሞት ኤርያ እትሊ ረዪም ለህላ አርድ ላኪን እግል ትርከብ ዲቡ ለኢትቀድር መሕገዝ ለሳድፈከ አማክን ላኪን እሊ አባኑ ቱ ሳድፍ። እሊ ህዬ እብ ሑድ ሑድ ተቅይም ክል ዶል ሰበት ገብእ እቱ፣ እግል ልሰያሕ ወእግል ልትረኤ ለወጅቦ ጋር ቱ በህለት ቱ። ወእግል ንሽቄ እቡ ህዬኒ ዱሉያም ለህሌና ቱ። ወሳልሳይት ነቅጠት ዐለት እግሉ፣ አይወ። ለመደርሲን ህዬ እግል ልትረከቦ ቱ፣ አይወ። ለሙጅተማዕ እግል ልድረስ ቡ። አይወ። አትናየቶት ህዬኒ ወዱ ሚ ኢወዱ ልብል ዐላ። ዲበ ናይ ዐበይ ድራሰት ክል ዶል አዜ አትናያት ህላ። እብ ሚ ቱ ለአትናያት ዶል ገፊል ገብእ፣ እግለን ለነፍዕ ዲበ ናይ ጃኢዘት ለልትሀየብ እላ፣ ለገብአ አሽቃላት ዶል መጽእ ዲብ ገሌ አማክን አሰልፍ እግለን እንደ ትበሀላ፣ በክት ልትሀየበን፣ ደርሰ ሚ ኢደርሰ እንደ ትበሀላ። እብ ሰበት እሊ ብዙሕ አትናያት ገብእ ዐላ። ከምሰለ ለለአትሐዜ ወለ ልትረአ ሰበት ኢገብእ፣ ላኪን ምን እሊ ወኬን ምስል ዕምር ዐቦት ወምስል ሽቁልካ እንደ ሐደካ፣ እብሊ ምን እሊ ዝያድ እግል ልትናየት ህዬኒ። ተለፎን ግናዘ። ሄሎ። ሄሎ። ሄሎ፣ መርሐባ። ልትባተክ ሀላ። ሄሎ። እብ ድግማን ምን ተተስል ዲብነ እንሰምዐ ይህሌናን ማለሽ። ሰሚረ ምን ካንቺያ። አይወ፣ መርሐባ ሰሚረ። ቀረጨ ምን? ቀረጨ። ዲባ ካልአይት ውቃት ገሌ ሊጊስ ምንና። አይወ፣ እተ ካልአይት ምን ልብልላ፣ ብዳል ለነአይሽ ዐማሮም እተ ድራሰት እግል ለአስተፊዶ ምነ ለቀድሮ ለሀይቡካ፣ ዐበይ ለሀይቡካ ልብላ። እብል ናይ ጋሽ ባርካ። መሕጁብ ናይ አቁርደት ደዋይሕ ትመስለኒ። እሊ ምን በዲር ሳድፍ ለዐላቱ፣ እትሊ ብዙሕ አውቃት ላኪን እብ ለገብእ ለዐላ ጅህድ ለበዝሖ አዜ ዐበይ ዲብ ናይ ምስሙ ልትረኤ ይሀላ። እስከ ሰሚረ ዳግመት ህሌት መስለኒ። ሀላ። በርናምጅ ጀግልቴ። መርሐባ ሀለ ሰሚረ። ሐተ ምኑ ዲቡ ለደረሶ ወእቡ ማትሪክ ለወዴና ወዲቡ ብዝሕ ለሸቄና ምኖም ሐተ አነ። መርሐባ። አይወ። ተማም፣ ተጅርባትከ አሰሌና። ዲብ ሕነ ግኒበለ ምን ሐዘን ዐባይ። በርናምጅ ሰኒ ቱ ወልዋስል እምብል ላኪን ብዘሕ ዐለቶ ብዘሕ። እግል ልትመም ወጅቡ። አይወ። አደ ሕነ ዲብ 2018፣ 2019 ማትሪክ ዲብ አፍዐበት ወዴነ። ሄሎ። አይወ፣ ሄሎ፣ አይወ። ሰማዕክ ለከ አተላለ። ዲቡ ወዴነ ዲበ 2018፣ 2019 ማትሪክ ወዴነ ሐቆ አትማምነ። አደ እብ ናይ ኩንትራት ሌጣቱ ዲቡ እንሻቀል ሌነ። አዜ ንሕነ በደል እብ ኩንትራት ሌጠ ገብእ እግልነ፣ እበ ደረስነ 12 ለአትማምነ ህሌነ ሰርቲፊኬት ነአምጽአ ህለ፣ በርናምጅ ስሩዕ ዲቡ እንደ አታም እንሸቄ። እግለ ሓርያት ለህለ አሰርነ የምክን ሰኒ እግል ዋስለ ወገበ ሰእየት ለለወደ ወገብአ እግል አነብረዮ፣ ወለ ናይ ፓይሎት ወልቦለ ናይ ዐረዮ። አይወ። ተማም። ሰሚራ ባትካ ምና ዜና ማዕለ። ባትካ። ሄሎ። ሄሎ፣ ሄሎ። ህሌኪ? አተላሊ ሰሚራ። ዐሬ ኩሉ ታሙ ዐፍሽ እግል ልግባእ እግሎም እስትሽሜሪ ልግባእ እግል መዓልሚንመ አወል ሰነት ብ600 እንዴ ተሀየበው፣ አደ ካልእ ሰነት ህዬ ብ400 ለገብእ እግሎም እሊ ካፊ ኢኮን እግል ልትወሰክ እግሎም። ወእሊ በርናምጃት እሊ እብ ሰኒ እንዴ ጸበጠ እግል ዋስል እብለ ለዐረዮ ምስለት ብሩር ህሌነ ኔፍዓይ ሰበት ገብአ እግል ዋስል ወላመ መዓልሚን ህዬ ንየት እግል ልትሀየቦ እግል አነብረይ ናየ። ወሹክረን። ሹክረን ሰሚራ። ሹክረን። ተማም፣ ናይ ሰሚራ ረአይ ሰኒ ቱ። ዲባ ግትከምክም እግልነ። አይወ፣ አዜ ዲብ ሎሃ ልብላ ለዐለ፣ አይወ፣ አዜ ዲብ ሎሃ ናይላ ሓሪት እግል ናቅብል ተ ናይላ ካልኣይ ለአተ ምስም ወደያ፣ ወዲብ እሊ ረዪም ለገብአ አማክን አብደዮት ቅዌት የኒ ብዙሕ አለቡን ልብል ህላ። አዜ እትሊ ግሩም ቱ ለገብአት እትጃህ አብደዮት ቅዌት ለኢአለባ እግል ትትረፍ አለባን ለናይና ስቅራት በህለት ቱ። ሰበት እሊ፣ እሊ ልብሎ ለህለ አማክን እግል ልትርኤ ቱ ወእብ አጊድ እግል ለስተብዴ ቱ። ምስል እብትዳየት ናይና ሰበት ገብአ እሊ ረአይ እሊ ናፍዕ ቱ ወአስኩማ እግል ልትበጻሕ ለወጅቦ ቱ ወእግል ልትበጻሕ ቱ። ወናይ ሰሚረ ህዬኒ ናይ አባን ግሩም ረአይ ቱ ምና መሰል ታ እግል መሰል፣ ማጸት ህሌት ማትሪክ እንደ ወዴት ናይ ዐበይ ድራሰት አትመመት ከህሌት ከዲብ ሽቁል ህሌት። እለን ክምሰል እለ ለመስለ ህዬኒ፣ ናይ ኩሉ ለሰምዓ ለህላ እትጃህ፣ ዲብ ገበይ ሽቁላ ወከምሰልሃ ለመስለ ህዬኒ ሽቁል ናየን ፋይሕ እንደ ገብአ እብ ኩንትራት ሌጣ እንደ ኢገብእ እብ ዋጅብ እንደ ትረአ፣ ኩሉ እትጃህ ሰምዓን ህለ እግል ልግባእ ሰእየት እወዴ ወከምሰሉቱ ለሀደፍ ህዬኒ እት ለትወቀለ እግል ተአስተፊድ ምኑቱ ለወጅበካ። ወናይ መደርሲን ልትበሀል ለህላ ናዮም ራትብ ልግባእ ወገሌ ልግባእ እተ መጽእ ለህላ ኩሉ እሊ ረአይ እሊ ሰኒ ሰበት ቱ ለሰና ሰኒ ለህላ እግል ልዋስል፣ ሰኒ ለኢህላ ህዬኒ እግል ልስኔ፣ እብ እትጃህ ናይና ንሕና ምስትዕዲን ንሕና፣ እግሉቱ ህዬኒ ግሱያም ለህሌና፣ ወምስል እሊ ህዬኒ ግሩም ረአይ እግል ሐምዶም እፈቴ። ሸኩረን። እታ ትመጽእ ውቀት ለሔሰ ነቲጀት እባ እግል ንትራከብ ቱ እንሻአላ። ሸኩረን። ናይ ዮም ለወቀትነ ሰበት ተመት ዲብላ እግል ነአትምም ቱ። ሓይሳም ወሓይሳት መተቅብለት በርናምጅ ተለቪዝዮን ኤርትርያ፣ ናይ ዮም በርናምጅነ ዲብላ አትምማም ህሌና።